ମତେ ଏକେଲା କରି ତମେ ଯାଉଛ ଛାଡ଼ି। ଆଜି ଗୁଲଗୁଲା ହେଇଯିଛେ ବତର। ପୁରା। ଆଗୋ ମତେ ଏକେଲା କରି। ଆରେ, କୁଷ୍ଠ ଅଛେ, କୁଷ୍ଠ ଅଛେ। ଏଆଡ଼େ ଶୁନିକରି କହୁଛ ତ, ତମେ ଶିଖଉଛ, ଜନା ପଡୁଛ। ଆର୍ ମତେ ଏକେଲା କରି ତୁମେ ଯାଉଛ ଛାଡ଼ି, କରି ଗୁଲଗୁଲା। ବିହା ଦେଲେ ମା ବୁଆ ମୋର୍, ବିହା ଦେଲେ ମା ବୁଆ ମୋର୍, ଇ କାଁଟା ଭୁଲ୍ ହେଲା? ବୋଇଲେ ମୋର୍ ମା ବୁଆ ଯେନ୍ ଦେଲେ ଏଟା ସବୁ ମିଠା ବୋଲୁଛେ। ମୁଇଁ ହେଲେ କାଣା ଆଗରୁ ଜାନିଥିଲି କେଁ? ନାଇଁ ରେ ବୁଆ, ଆରେ ମୁଇଁ ହେଲେ ତୁମର ଘରେ କହେମି କାଁ ଯେ ମୁଇଁ ବେମରିଆଟା ବୋଲି? ଯାହାର ଦେହେ ସିକଲି ଥିଲେ ତ ମୋର୍ ଦେହେ ସିକଲି ନଛେ ବୋଲି ନାଇଁ କହେବା। ଇଟା ବି ହେନ୍ତା ଗୁଟେ କହେସନ୍ କେଁ? କେନ୍ତା କରି ଗୁଟେ ମଣିଷ ଜନ୍ମ ହେଇଛେ ମାନେ ବିହା ଶାଦିଟେ ହେଲେ ସେ ବି ପୂର୍ଣ୍ଣ ହେଇଯିବା। ଆରେ କିଏ କାଣା ତତେ କଲା? ହେ କହ କହ ଛଏଲା। ହେ କିଏ କାଣା ତତେ କଲା? କହ ଛଏଲା, କହି ଦେଖୁଲା। ଏନ୍ତା ଗୁହାରୁଥିବୁ ମୋର୍ ତ ମନକେ ବାଧିଗଲା। କହ କାଣା ଅଭାବ ତୋର ହେଲା? ଆରେ, କହ କାଣା ଅଭାବ ତୋର ହେଲା? ଏ ମୋର୍ ଫଟା କରମ ତମେ ଗୋ ଧନ, କର୍ କରା ସୁଖ ତୁମେ କେଭେ ଦେଇଛ? ସବୁବେଲେ ଗାଏ ଗୋଠେ ତୁମେ ରହୁଛ। ଫଟା କରମ ତମେ ଗୋ ଧନ, କର୍ କରା ସୁଖ ତୁମେ କେଭେ ଦେଇଛ ଗୋ? ସବୁବେଲେ ଗାଏ ଗୋଠେ ତୁମେ ରହୁଛ। ମରି ଯାସେ ହେଲା। ଉଠ ହେଲା ତୁମ ପରନ, ଉଠା ବସା କରନ, କହୁନ୍ କହୁନ୍ କହିଦେବି। ମୁଇଁ ଅବୁଝା ନୁହେଁ, ମନ୍ ବୁଝୁଲା କେଁ, ତମକୁ ନାଇଁ ପାରେ ଭୁଲି। ଏନ୍ତା ଗୁହାରୁଥିବ ମତେ, ହେଲା ନାଇଁ ହେଲା। ତାଲେ ସେ ତାଲେ ମିଲା। ତାଲେ ସେ ତାଲେ ମିଲା। ଇ ମୋର୍ ମୁହେଁ ଲାଗି ଅଛନ୍ ଚାଟବାଲା। ଆମର୍ ସେ ଚାଟବାଲା ଆଜ୍ଞା, ବେଲପଡ଼ାର ଚାଟବାଲା। ମକ୍ସୁର ବୁଢ଼ାକୁ 50 ଟଙ୍କା ଧର। ଆଦେ ଆମର୍ ରାଧାକୁ 50, ବାଣୀକୁ 50, ଚନ୍ଦ୍ରସେନାକୁ 50। ଭଗବାନ ମଙ୍ଗଳ କରୁ, 200 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରୁ, ପ୍ରେମ ସେ ବୋଲ। ହରି ବୋଲ। ଜୁହାର ଗୋ ମାଉସୀ। Okay, okay. ଆମର ସଡୁ ଗୋଟା। ମୋର୍ ମଞ୍ଜୁ ଆଏ ହୋ। ଠିକ୍ ଅଛେ, ଟାଟା, ଗୁଡ୍ ନାଇଟ୍, ଗୁଡ୍ ବାଏ। ହେ ହୋ। ପାଟି ନେ। ଆରେ ମୟୂରକେ ଦେଖି କରି ଧନରେ, ଲାଗୁଅଛେ ଡର କେହେ ମାଇଲା ଜଳରେ। ଆମର ପାର୍ଟି ନାଁ ଆଗୋ ରସ ମନ୍ଦାର ଗୋ ରସ ମନ୍ଦାର। ଆହା ରସ ମନ୍ଦାର ଗୋ ରସ ମନ୍ଦାର। ଆଜ୍ଞା ଗୁରୁପାଲି ଅଟେ ଆମର ସେଣ୍ଟର ରସ ମନ୍ଦାର। ଗୁରୁପାଲି ଅଟେ ଆମର ସେଣ୍ଟର ରସ ମନ୍ଦାର। ଥାନା ଭେଡ଼େନ, ଜିଲ୍ଲା ବରଗଡ଼, ଜିଲ୍ଲା ବରଗଡ଼, ଜିଲ୍ଲା ବରଗଡ଼। ଥାନା ଭେଡ଼େନ, ଜିଲ୍ଲା ବରଗଡ଼, ଜିଲ୍ଲା ବରଗଡ଼, ଜିଲ୍ଲା ବରଗଡ଼। ରଫିକର ନାମ ମ୍ୟାନେଜର ଗୋ ରସ ମନ୍ଦାର। ଆଜ୍ଞା ଗୁରୁପାଲି ଅଟେ ଆମର ସେଣ୍ଟର ଗୋ ରସ ମନ୍ଦାର। ଇ ନନୀ ମାନଙ୍କର ନାଁ କହେଲେ କାନୁ ଆଜ୍ଞା ମାନେ ବି ଜାନବେ, କିଏ କାଣା ବାହାରି ଥିଲା ଯେ, ନାଇଁ କେଁ? ଆହା, କୃଷ୍ଣ ନାମ ଆମର ବିପିନ। ଏ ବା, ରାଧା ନାମ ପ୍ରମୀଳା ହେଲା ହୋ, ପ୍ରମୀଳା ହେଲା। ବିପିନ ଆମର କୃଷ୍ଣ ପିଲା, ରାଧା ନାମ ପ୍ରମୀଳା ହେଲା ଭାଇ, ପ୍ରମୀଳା ହେଲା। ବାଣୀ ନାମ ଆମର ପ୍ରିୟା, ଦୂତୀ ନାମ ମମତା ହେଲା ଗୋ, ମମତା ହେଲା। ଆରେ, ଲେଖୁ ତାଲ ବାଲା ବସି କରି ଝୁମରିଲା। ଉଠ, ଉଠ, ଚକି ଖୁଦରେ। ଆରେ ଲେଖୁ ତାର ବାଲା ଅସୁରଗଡ଼େ ତାର ଘର ହେଲା, ଅସୁରଗଡ଼େ ରହେଲା। ହୋ ଆଜ୍ଞା, ତାଲ ବଜାବାଟା ତାର କବାର ଗୋ ରସ ମନ୍ଦାର। ଆମର ରଞ୍ଜନ ବାବୁ ଆମର ଅପରେଟର ଗୋ ରସ ମନ୍ଦାର। ବରୁଣ ବାବୁ ଆମର ଅର୍ଗାନ ମାଷ୍ଟର ଗୋ ରସ ମନ୍ଦାର। ଆରେ ପିଣ୍ଟୁ ବଜଉଛେ ନିଶାନ, ରାହୁଲ, ଏ ବା, ଇତାର ନାଁ କାଣା ଜାନିଛ? ରାହୁଲ ଦାସ ବାଲାଟି ଜାନ ହୋ, ବାଲାଟି ଜାନ। ପିଣ୍ଟୁ ଆମର ବଜଉଛେ ନିଶାନ, ରାହୁଲ ଦାସ ବଜଉଛେ ଜାନ ଭାଇ, ବଜଉଛେ ଜାନ। ତେଲନପାଲି ଚନ୍ଦ୍ର ସେନା, ସାନନ୍ଦ ମୋର ନାଁଟା ସିନା ଭାଇ, ନାଁଟା ସିନା। ଗୁଟେ ଭଲ୍ କଥା ଅଛେ, କାଁ ହେଲା ଜାନିଛ? ମୁଇଁ ସାନନ୍ଦ ଚନ୍ଦ୍ରସେନା ଗୁଟେ ୟୁଟ୍ୟୁବ ଚ୍ୟାନେଲ ଖୁଲିଛେଁ, ଆଜ୍ଞା ମାନେ ଜାନି ବି ପାରବେ। ଆର୍ ଇ ମକ୍ସିର ଢୁଲିଆ ଅଫିସିଆଲକେ ବି ଆପଣମାନେ ଟିକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ସାନନ୍ଦ ଚନ୍ଦ୍ରସେନା ଗୁଟେ ମକ୍ସିର ଢୁଲିଆ ଅଫିସିଆଲ। ନା ରେ ବୁଆ, ନୂଆ ଚ୍ୟାନେଲ ବୁଢ଼ା ଖୁଲିଛେ। ଥାନା ଭେଡ଼େନ, ଜିଲ୍ଲା ବରଗଡ଼, ଜିଲ୍ଲା ବରଗଡ଼, ଜିଲ୍ଲା ବରଗଡ଼। ଦେବାନନ୍ଦ ଆମର ଡ୍ରାଇଭର ଗୋ ରସ ମନ୍ଦାର। ଆଗୋ, ଇ ସବକର୍ ନାଁ ତ କହେଲ, ତୁମର ଫୋନ ନମ୍ବର ଦେଲେ ସିନା ଜାନବେ। ଆରେ, 8018157912। ହେନ୍ତା କହବ ଯେ ହେବା। 01815791 2। ଇଟା ହଉଛେ ଆଜ୍ଞା ମୋର୍ ପର୍ସନାଲ ଫୋନ ନମ୍ବର ଗୋ ରସମନ୍ଦାର। ଆଜ୍ଞା।